မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈမႃးႁူပ်ႉမႃးထူပ်းၵၼ်ထႅင်ႈယဝ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမႃးႁဵၼ်း ၵၢၼ်ႁဵၼ်းႁဝ်းၶႃႈၵႂႃႇထႅင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵေႃႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵေႃႉ တႆးၵေႃႉၶဝ် လႄႈ ၽူႈတိတ်းတၢမ်း ဝီႇတီႇဢူဝ်ႇၶႃႈႁဝ်း ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမႃးႁဵၼ်းလိၵ်ႈတႆးႁဝ်းၶႃႈၵႂႃႇထႅင်ႈၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼႆႉၵေႃႈ လႆႈႁဝ်းၶႃႈလႆႈႁဵၼ်းၵၼ်ၵႂႃႇယဝ်ႉ သရႃႉဢႃၶႃႈၼေႃႈ။ မႄႈၵပ်းငဝ်ႈဢႃၶႃႈၼႃႇ၊ မႄႈၵပ်းငဝ်ႈဢႃ ယဝ်ႉၵေႃႈ မႄႈၵပ်းငဝ်ႈဢီၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵႂႃႇႁဵၼ်းထႅင်ႈ ဢၼ်ပဵၼ်မႄႈၵပ်းငဝ်ႈဢေၼႆၶႃႈဢေႃႈ။ ဢေႃႈၶႃႈ မီးၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၶဝ်ႈၵႂႃႇလဵပ်ႈႁဵၼ်းၸွမ်းၵၼ်ၼႆၶႃႈၼေႃႈ။ ဝႃႈလွၵ်းလၢႆးႁဵၼ်း လွၵ်းလၢႆးႁွင်ႉ လွၵ်းလၢႆးဝႃႈ မၼ်းတေမီးၸိူင်ႉႁိုဝ်ၼႆၶႃႈဢေႃႈ။ ครับ สวัสดีครับ สวัสดีพี่น้องทุกท่านที่กำลังติดตามรับชม และเข้ามาเรียนรู้ที่ช่อง YouTube กับผมนะครับ วันนี้ก็เราจะเรียนกันต่อไปเป็นสระเอครับผม ที่ผ่านมาก็เราเรียนกันไปสระอากับสระอี วันนี้ก็เราจะมาต่อสระเอกันครับผม ครับ สระเอนั้นมีอะไรบ้าง เราจะเข้าไปเรียนรู้กันนะครับ ဢေႃႈၶႃႈ မႄႈၵပ်းငဝ်ႈဢေၼႆၶႃႈၼေႃႈ။ မႄႈၵပ်းငဝ်ႈဢေၶႃႈ။ မႄႈၵပ်းငဝ်ႈဢေၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ တေမႃး ဢၼ်ၼႆႉၶႃႈၼေႃႈ တေမႃး ၸိုင်ဝႃႈ လူမ်းတူဝ်မၼ်းၼႆၶႃႈၼေႃႈ။ တေမႃးဢၢၼ်ႇတူၺ်း ဝႃႈတူၺ်းၼႆၶႃႈ။ ၶဝ်တေဢၢၼ်ႇဝႃႈ ဢေသႂ်ႇၼႆၶႃႈၼေႃႈ။ ၼႆႉပဵၼ်ဢေသႂ်ႇၶႃႈၼႃႇ။ ဢေသႂ်ႇၵႃႈ ၵေၼႆၶႃႈၼေႃႈ။ ဢေသႂ်ႇၵႃႈ ယၵ်း ၵေႇၼႆၶႃႈ။ ဢေသႂ်ႇၵႃႈ ယၵ်းၸမ်ႈ ၵေႈ။ ဢေသႂ်ႇၵႃႈ ၸမ်ႈၼႃႈ ၵေး။ ဢေသႂ်ႇၵႃႈ ၸမ်ႈတႂ်ႈ ၵေႉ။ ဢေသႂ်ႇၵႃႈ ယၵ်းၶိုၼ်ႈ ၵေႊ။ ၵေ ၵေႇ ၵေႈ ၵေး ၵေႉ ၵေႊ ၼႆၶႃႈၼေႃႈ။ ဢေသႂ်ႇၶႃႈ ၶေ။ ဢေသႂ်ႇၶႃႈ ယၵ်း ၶေႇ။ ဢေသႂ်ႇၶႃႈ ယၵ်းၸမ်ႈ ၶေႈ။ ဢေသႂ်ႇၶႃႈ ၸမ်ႈၼႃႈ ၶေး။ ဢၼ်ၼႆႉဢမ်ႇၸႂ်ႈယင်ၶႃႈၼေႃႈ။ ၶႃႈတေၶိတ်ႇဝႆႉ ဢၼ်ၼႆႉမၼ်းဢွၵ်ႇသဵင်ၶႃႈၼေႃႈ။ ဢွၵ်ႇသဵင်လႆႈ ဢၼ်တီႈႁဝ်းၵႆႉၸႂ်ႉၵၼ်ၼႆၶႃႈဢေႃႈ။ ၶေႇၼႆၶႃႈၼႃႇ။ ၶေႇၼႆႉ ၶေႇၵႂၢင်ပုၼ်ႉ ၶေႇၵႂၢင်ၼႆႉၼႆၶႃႈၼေႃႈ။ ပေႃးပဵၼ်ၵႂၢမ်းတႆးၶႃႈၼႃႇ ၶေႇၶဝ်ႈတၢင်းၼႂ်းလႄႈ ၶေႇဢွၵ်ႇတၢင်းၼွၵ်ႈလႄႈ ၸိူင်ႉၼႆၼႆၶႃႈၼႃႇ။ ၶႃႈတေၶိတ်ႇဝႆႉ ၵမ်းယဝ်ႉၵေႃႈ ၶႃႈၸင်ႇမႃးတႅၵ်ႈတူၺ်း ၶေႃႈၵႂၢမ်းမၼ်းၼႆၶႃႈၼေႃႈ။ တီႈဢၼ်ဢွၵ်ႇသဵင်လႆႈၶႃႈၼႃႇ။ ၵေႇၼႆၶႃႈၼေႃႈ။ ၵေႇၼႆႉၵေႃႈမီးသဵင်ဢွၵ်ႇၶႃႈၼေႃႈ။ ၵေႇၼႆႉၵေႃႈမီးၼႆၶႃႈၼေႃႈ။ ၵေ ၵေႇ ၵေႈ ၵေး ၵေႉ ၵေႊ။ မၢင်တူဝ်ၼႆႉ မၼ်းတေဢမ်ႇမီးသဵင်ဢွၵ်ႇၶႃႈၼႃႇ။ ၵူၺ်းၵႃႈဝႃႈ ဢမ်ႇမီးသဵင်ဢွၵ်ႇၵေႃႈ ႁဝ်းၶႃႈတေလႆႈႁဵၼ်းယူႇ ႁဵၼ်းပႃးယူႇၼႆၶႃႈဢေႃႈ။ ครับ ที่อันเห็นผม ที่ผมขีดข้างล่างนี่ก็ไม่มีอะไรครับ เพราะว่ามันเป็นคำที่เราจะใช้กันพูดกัน ผมก็เลยขีดไว้เป็นที่จำไว้ แล้วก็ผมจะมาเปรียบเทียบ ผมจะมาพูดเป็นภาษาไทยใหญ่ แล้วก็เอาภาษาไทยมาเทียบอีกทีนึง ว่าภาษาไทยใหญ่กับภาษาไทยมีเป็น เวลาจะพูดภาษาไทยใหญ่ จะพูดว่าแบบไหน สมมุติว่าภาษาไทยเรียกว่า เข ภาษาไทยเรียกว่าคนจีน ชาวจีน อย่างนี้เป็นต้นครับ แต่ว่าภาษาไทยจะพูดว่า เจ้าคือเข อย่างนี้ครับ เพราะฉะนั้นผมจะเขียนว่า ผมจะขีดไว้ด้านล่างนี่ด้วย ไม่มีอะไรครับ แต่ถ้าเป็นปกติมันจะเป็นแบบนี้ครับ ไม่มีตัวขีดข้างล่างนี่หรอกครับ อันนี้ผมขีดเอง ผมขีดเอง ผมเขียนเองครับผม ဢေႃႈၶႃႈ လႆႈယဝ်ႉၶႃႈ တႅမ်ႈၵူၺ်းၼႆၶႃႈၼေႃႈ ၸႂ်ႈပႃးၶႃႈၼႃႇ။ ပေႃးတီႈတႄႉၵေႃႈ ပဵၼ်တၢင်းၼိူဝ်ၼႆႉၵူၺ်းၼႆၶႃႈ။ ဢၼ်ၶႃႈၶိတ်ႇၼႆႉၵေႃႈ ပိူဝ်ႈၶႃႈႁႂ်ႈတွင်းဝႆႉဝႃႈ မၼ်းဢွၵ်ႇသဵင်လႆႈၸိူင်ႉၼႆၶႃႈၼႃႇ။ ၶေ ၶေၼႆႉၵေႃႈမီးၼႆၶႃႈ ၶေ ၵူၺ်းၵႃႈဝႃႈ ပေႃးမႃးတူၺ်းတႄႉၵေႃႈ မီးၼမ်ၶႃႈၼႃႇ ဢၼ်တီႈဢွၵ်ႇသဵင်ၼႆၶႃႈၼေႃႈ။ ၶေ ၶေႉ ၶေႉၵေႃႈလႆႈၶႃႈလူး ဢွၵ်ႇသဵင်ၶႃႈၼေႃႈ ၶေႉ ဢေသႂ်ႇၶႃႈ ယၵ်းၶိုၼ်ႈ ၶေႊ ၶေ ၶေႇ ၶေႈ ၶေး ၶေႉ ၶေႊ။ ဢေသႂ်ႇငႃႈ ငေ ဢေသႂ်ႇငႃႈ ယၵ်း ငေႇ ဢေသႂ်ႇ င ယၵ်းၸမ်ႈ ငႄႈ၊ ဢေသႂ်ႇ င ၸမ်ႈၼႃႈ ငႄး၊ ဢေသႂ်ႇ င ၸမ်ႈတႂ်ႈ ငႄႉ၊ ဢေသႂ်ႇ င ယၵ်းၶိုၼ်ႈ ငႄႇ၊ ငႄ ငႄႇ ငႄႈ ငႄး ငႄး ငႄႈ။ ဢေသႂ်ႇ ၸ ၸေ၊ ဢေသႂ်ႇ ၸ ယၵ်း ၸေႇ၊ ဢေသႂ်ႇ ၸ ယၵ်းၸမ်ႈ ၸေႈ၊ ဢေသႂ်ႇ ၸ ၸမ်ႈၼႃႈ ၸေး၊ ဢေသႂ်ႇ ၸ ၸမ်ႈတႂ်ႈ ၸေႉ၊ ဢေသႂ်ႇ ၸ ယၵ်းၶိုၼ်ႈ ၸေႇ၊ ၸေ ၸေႇ ၸေႈ ၸေး ၸေႉ ၸေႇ။ ဢေသႂ်ႇ သ သေ၊ ဢေသႂ်ႇ သ ယၵ်း သေႇ၊ ဢေသႂ်ႇ သ ယၵ်းၸမ်ႈ သေႈ၊ ဢေသႂ်ႇ သ ၸမ်ႈၼႃႈ သေး၊ ဢေသႂ်ႇ သ ၸမ်ႈတႂ်ႈ သေႉ၊ ဢေသႂ်ႇ သ ယၵ်းၶိုၼ်ႈ သေႇ၊ သေ သေႇ သေႈ သေး သေႉ သေႇ။ ဢေသႂ်ႇ ၺ ၺေ၊ မၼ်းမီးတႃၶႃႈၼႃႇ။ ဢေသႂ်ႇ ၺ ၺေ၊ ဢေသႂ်ႇ ၺ ယၵ်း ၺေႇ၊ ဢေသႂ်ႇ ၺ ယၵ်းၸမ်ႈ ၺေႈ၊ ဢေသႂ်ႇ ၺ ၸမ်ႈၼႃႈ ၺေး၊ ဢေသႂ်ႇ ၺ ၸမ်ႈတႂ်ႈ ၺေႉ၊ ဢေသႂ်ႇ ၺ ယၵ်းၶိုၼ်ႈ ၺေႇ၊ ၺေ ၺေႇ ၺေႈ ၺေး ၺေႉ ၺေႇ။ ဢေသႂ်ႇ တ တေ၊ ဢေသႂ်ႇ တ ယၵ်း တေႇ၊ ဢေသႂ်ႇ တ ယၵ်းၸမ်ႈ တေႈ၊ ဢေသႂ်ႇ တ ၸမ်ႈၼႃႈ တေး၊ ဢေသႂ်ႇ တ ၸမ်ႈတႂ်ႈ တေႉ၊ ဢေသႂ်ႇ တ ယၵ်းၶိုၼ်ႈ တေႇ၊ တေ တေႇ တေႈ တေး တေႉ တေႇ။ ဢေသႂ်ႇ ထ ထေ၊ ဢေသႂ်ႇ ထ ယၵ်း ထေႇ၊ ဢေသႂ်ႇ ထ ယၵ်းၸမ်ႈ ထေႈ၊ ဢေသႂ်ႇ ထ ၸမ်ႈၼႃႈ ထေး၊ ဢေသႂ်ႇ ထ ၸမ်ႈတႂ်ႈ ထေႉ၊ ဢေသႂ်ႇ ထ ယၵ်းၶိုၼ်ႈ ထေႇ၊ ထေ ထေႇ ထေႈ ထေး ထေႉ ထေႇ။ ဢေႃႈၶႃႈ ႁၼ်တူဝ်မၼ်းလီယူႇၼႆၶႃႈၼေႃႈ။ မၢင်မိူဝ်ႈမၢင်ပွၵ်ႈၵေႃႈ မၼ်းလႆႈၵိုတ်းႁႂ်ႈမႃးတူၺ်းၵွင်ႈၵမ်းၼိုင်ႈၼႆၶႃႈ။ ၵွပ်ႈပိူဝ်ႈဝႃႈ ယွၼ်ႉၼွမ်းၶႃႈၼေႃႈ ၵွပ်ႈပိူဝ်ႈဝႃႈ ထၢႆႇၵူၺ်းၶႃႈၼေႃႈ မီးၵူၼ်းထၢႆႇပၼ်ၶႃႈၼေႃႈ။ ပဵၼ်ၶႃႈၼေႃႈ ႁဝ်းၶႃႈ ႁဵတ်းလႆႈၸိူင်ႉႁိုဝ်ၵေႃႈ ႁဵတ်းၸိူင်ႉၼၼ်ၶႃႈၼႃႇ။ ၼင်ႇလိၵ်ႈတႆးႁဝ်းၶႃႈ တေၶိုၼ်ႈယႂ်ႇမႂ်ႇသုင်ၶႃႈ ၶတ်းၸႂ်ၶႃႈၼေႃႈ။ ဢေသႂ်ႇ ၼ ၼေ၊ ဢေသႂ်ႇ ၼ ယၵ်း ၼေႇ၊ ဢေသႂ်ႇ ၼ ယၵ်းၸမ်ႈ ၼေႈ၊ ဢေသႂ်ႇ ၼ ၸမ်ႈၼႃႈ ၼေး၊ ဢေသႂ်ႇ ၼ ၸမ်ႈတႂ်ႈ ၼေႉ၊ ဢေသႂ်ႇ ၼ ယၵ်းၶိုၼ်ႈ ၼေႇ၊ ၼေ ၼေႇ ၼေႈ ၼေး ၼေႉ ၼေႇ။ ၼေ ၼႆႉၵေႃႈ ဢွၵ်ႇသဵင်လႆႈၶႃႈၼေႃႈ။ ၸေ ၸေ ၼႆႉၵေႃႈ ဢွၵ်ႇသဵင်လႆႈ။ ၸေ ၸေ ၼႆႉ ဢွၵ်ႇလႆႈၶႃႈၼေႃႈ။ ၶေ ၼႆႉၵေႃႈ ဢွၵ်ႇလႆႈၶႃႈၼႃႇ။ ၶေ ၶေ ၵေႃႈလႆႈ ၶေ ၵေႃႈလႆႈ။ သေ ၼႆႉၵေႃႈ လႆႈၶႃႈၼေႃႈ။ တေ လႆႈ တေ ၵေႃႈလႆႈ တေ တေ ၵေႃႈလႆႈ။ ၼေ ၼေ ၵေႃႈလႆႈၶႃႈၼေႃႈ။ ၼေ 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 ၼေ။ ဝၼႃႇၵေႃႈ ပႃႇၼႆၶႃႈၼေႃႈ။ ဢေသႂ်ႇ ပႃ ပေ၊ ဢေသႂ်ႇ ပႃ ပေ ပေ ၵေႃႈလႆႈၼေႃႈ ပေ။ ဢေသႂ်ႇ ပႃ ယၵ်းၸမ်ႈ ပေႈ၊ ဢေသႂ်ႇ ပႃ ၸမ်ႈၼႃႈ ပေး၊ ဢေသႂ်ႇ ပႃ ၸမ်ႈတႂ်ႈ ပေႈ၊ ဢေသႂ်ႇ ပႃ ယၵ်းၶိုၼ်ႈ ပေႇ၊ ပေ ပေႇ ပေႈ ပေး ပေႉ ပေႇ။ ဢေသႂ်ႇ ၽႃ ၽေ၊ ဢေသႂ်ႇ ၽႃ ယၵ်း ၽေႇ၊ ဢေသႂ်ႇ ၽႃ ယၵ်းၸမ်ႈ ၽေႈ၊ ဢေသႂ်ႇ ၽႃ ၸမ်ႈၼႃႈ ၽေး၊ ဢေသႂ်ႇ ၽႃ ၸမ်ႈတႂ်ႈ ၽေႉ၊ ဢေသႂ်ႇ ၽႃ ယၵ်းၶိုၼ်ႈ ၽေႇ၊ ၽေ ၽေႇ ၽေႈ ၽေး ၽေႉ ၽေႇ။ ဢေသႂ်ႇ ၾႃ ၾေ၊ ဢေသႂ်ႇ ၾႃ ယၵ်း ၾေႇ၊ ဢေသႂ်ႇ ၾႃ ယၵ်းၸမ်ႈ ၾေႈ၊ ဢေသႂ်ႇ ၾႃ ၸမ်ႈၼႃႈ ၾေး၊ ဢေသႂ်ႇ ၾႃ ၸမ်ႈတႂ်ႈ ၾေႉ၊ ဢေသႂ်ႇ ၾႃ ယၵ်းၶိုၼ်ႈ ၾေႇ၊ ၾေ ၾေႇ ၾေႈ ၾေး ၾေႉ ၾေႇ။ ဢေသႂ်ႇ မႃ မေ၊ ဢေသႂ်ႇ မႃ ယၵ်း မေႇ၊ ဢေသႂ်ႇ မႃ ယၵ်းၸမ်ႈ မေႈ၊ ဢေသႂ်ႇ မႃ ၸမ်ႈၼႃႈ မေး၊ ဢေသႂ်ႇ မႃ ၸမ်ႈတႂ်ႈ မေႉ၊ ဢေသႂ်ႇ မႃ ယၵ်းၶိုၼ်ႈ မေႇ၊ မီ မီႇ မီႈ မီး မီႉ မီႊ။ မီ မီႇ မီႈ မီး မီႈ မီႉ မီႊ။ ယ သႂ်ႇ ယႃ ယေ၊ ယ သႂ်ႇ ယႃႉ ယၵ်း ယေႇ၊ ယ သႂ်ႇ ယႃႉ ယၵ်းၸမ်ႈ ယေႈ၊ ယ သႂ်ႇ ယႃႉ ၸမ်ႈၼႃႈ ယေး၊ ယ သႂ်ႇ ယႃႉ ၸမ်ႈတႂ်ႈ ယေႉ၊ ယ သႂ်ႇ ယႃႉ ယၵ်းၶိုၼ်ႈ ယေႊ။ ယေ ယေႇ ယေႈ ယေး ယေႉ ယေႊ။ ယ သႂ်ႇ လႃႉ လေ၊ ယ သႂ်ႇ လႃႉ ယၵ်း လေႇ၊ ယ သႂ်ႇ လႃႉ ယၵ်းၸမ်ႈ လေႈ၊ ယ သႂ်ႇ လႃႉ ၸမ်ႈၼႃႈ လေး၊ ယ သႂ်ႇ လႃႉ ၸမ်ႈတႂ်ႈ လေႉ၊ ယ သႂ်ႇ လႃႉ ယၵ်းၶိုၼ်ႈ လေႊ။ လေ လေႇ လေႈ လေး လေႉ လေႊ။ ယ သႂ်ႇ ဝႃႉ ဝေ၊ ယ သႂ်ႇ ဝႃႉ ယၵ်း ဝေႇ၊ ယ သႂ်ႇ ဝႃႉ ယၵ်းၸမ်ႈ ဝေႈ၊ ယ သႂ်ႇ ဝႃႉ ၸမ်ႈၼႃႈ ဝေး၊ ယ သႂ်ႇ ဝႃႉ ၸမ်ႈတႂ်ႈ ဝေႉ၊ ယ သႂ်ႇ ဝႃႉ ယၵ်းၶိုၼ်ႈ ဝေႊ။ ဝေ ဝေႇ ဝေႈ ဝေး ဝေႉ ဝေႊ။ ယ သႂ်ႇ ႁႃႉ ႁေ၊ ယ သႂ်ႇ ႁႃႉ ယၵ်း ႁေႇ၊ ယ သႂ်ႇ ႁႃႉ ယၵ်းၸမ်ႈ ႁေႈ၊ ယ သႂ်ႇ ႁႃႉ ၸမ်ႈၼႃႈ ႁေး၊ ယ သႂ်ႇ ႁႃႉ ၸမ်ႈတႂ်ႈ ႁေႉ၊ ယ သႂ်ႇ ႁႃႉ ယၵ်းၶိုၼ်ႈ ႁေႊ။ ႁေ ႁေႇ ႁေႈ ႁေး ႁေႉ ႁေႊ။ ယ သႂ်ႇ ဢႃႉ ဢေ၊ ယ သႂ်ႇ ဢႃႉ ယၵ်း ဢေႇ၊ ယ သႂ်ႇ ဢႃႉ ယၵ်းၸမ်ႈ ဢေႈ၊ ယ သႂ်ႇ ဢႃႉ ၸမ်ႈၼႃႈ ဢေး၊ ယ သႂ်ႇ ဢႃႉ ၸမ်ႈတႂ်ႈ ဢေႉ၊ ယ သႂ်ႇ ဢႃႉ ယၵ်းၶိုၼ်ႈ ဢေႊ။ ဢေ ဢေႇ ဢေႈ ဢေး ဢေႉ ဢေႊ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ မိူဝ်ႈၵႆႈၼႆႉၵေႃႈ ၶႃႈတႅမ်ႈယဝ်ႉၵႂႃႇ တႅမ်ႈယဝ်ႉၵေႃႈ ဝႃႈယဝ်ႉၵႂႃႇယဝ်ႉ ၼႆၶႃႈၼေႃႈ။ ၵမ်းၼႆႉ တေၶိုၼ်းမႃးဝႃႈထႅင်ႈၵမ်းၼိုင်ႈ ၼႆၶႃႈ။ ၶႃႈ မိူဝ်ႈၵီႈၵေႃႈ เขียนไปแล้ว แล้วก็เขียนเสร็จ แล้วก็อ่านเสร็จแล้ว ทีนี้เราสามารถทบทวนอีกรอบหนึ่งนะครับ ဢေ သႂ်ႇ ၵႃႉ ၵေ၊ ဢေ သႂ်ႇ ၵႃႉ ယၵ်း ၵေႇ၊ ဢေ သႂ်ႇ ၵႃႉ ယၵ်းၸမ်ႈ ၵေႈ၊ ဢေ သႂ်ႇ ၵႃႉ ၸမ်ႈၼႃႈ ၵေး၊ ဢေ သႂ်ႇ ၵႃႉ ၸမ်ႈတႂ်ႈ ၵေႉ၊ ဢေ သႂ်ႇ ၵႃႉ ယၵ်းၶိုၼ်ႈ ၵေႊ။ ၵေ ၵေႇ ၵေႈ ၵေး ၵေႉ ၵေႊ။ ဢေ သႂ်ႇ ၶႃႉ ၶေ၊ ဢေ သႂ်ႇ ၶႃႉ ယၵ်း ၶေႇ၊ ဢေ သႂ်ႇ ၶႃႉ ယၵ်းၸမ်ႈ ၶေႈ၊ ဢေ သႂ်ႇ ၶႃႉ ၸမ်ႈၼႃႈ ၶေး၊ ဢေ သႂ်ႇ ၶႃႉ ၸမ်ႈတႂ်ႈ ၶေႉ၊ ဢေ သႂ်ႇ ၶႃႉ ယၵ်းၶိုၼ်ႈ ၶေႊ။ ၶေ ၶေႇ ၶေႈ ၶေး ၶေႉ ၶေႊ။ ဢေ သႂ်ႇ ငႃႉ ငေ၊ ဢေ သႂ်ႇ ငႃႉ ယၵ်း ငေႇ၊ ဢေ သႂ်ႇ ငႃႉ ယၵ်းၸမ်ႈ ငေႈ၊ ဢေ သႂ်ႇ ငႃႉ ၸမ်ႈၼႃႈ ငေး၊ ဢေ သႂ်ႇ ငႃႉ ၸမ်ႈတႂ်ႈ ငေႉ၊ ဢေ သႂ်ႇ ငႃႉ ယၵ်းၶိုၼ်ႈ ငေႊ။ ငေ ငေႇ ငေႈ ငေး ငေႉ ငေႊ။ ဢေ သႂ်ႇ ၸႃႉ ၸေ၊ ဢေ သႂ်ႇ ၸႃႉ ယၵ်း ၸေႇ၊ ဢေ သႂ်ႇ ၸႃႉ ယၵ်းၸမ်ႈ ၸေႈ၊ ဢေ သႂ်ႇ ၸႃႉ ၸမ်ႈၼႃႈ ၸေး၊ ဢေ သႂ်ႇ ၸႃႉ ၸမ်ႈတႂ်ႈ ၸေႉ၊ ဢေ သႂ်ႇ ၸႃႉ ယၵ်းၶိုၼ်ႈ ၸေႊ။ ၸေ ၸေႇ ၸေႈ ၸေး ၸေႉ ၸေႊ။ ဢေ သႂ်ႇ သႃႉ သေ၊ ဢေ သႂ်ႇ သႃႉ ယၵ်း သေႇ၊ ဢေ သႂ်ႇ သႃႉ ယၵ်းၸမ်ႈ သေႈ၊ ဢေ သႂ်ႇ သႃႉ ၸမ်ႈၼႃႈ သေး၊ ဢေ သႂ်ႇ သႃႉ ၸမ်ႈတႂ်ႈ သေႉ၊ ဢေ သႂ်ႇ သႃႉ ယၵ်းၶိုၼ်ႈ သေႊ။ သေ သေႇ သေႈ သေး သေႉ သေႊ။ ဢေ သႂ်ႇ ၺႃႉ ၺေ၊ ဢေ သႂ်ႇ ၺႃႉ ယၵ်း ၺေႇ၊ ဢေ သႂ်ႇ ၺႃႉ ယၵ်းၸမ်ႈ ၺေႈ၊ ဢေ သႂ်ႇ ၺႃႉ ၸမ်ႈၼႃႈ ၺေး၊ ဢေ သႂ်ႇ ၺႃႉ ၸမ်ႈတႂ်ႈ ၺေႉ၊ ဢေ သႂ်ႇ ၺႃႉ ယၵ်းၶိုၼ်ႈ ၺေႊ။ ၺေ ၺေႇ ၺေႈ ၺေး ၺေႉ ၺေႊ။ ဢေ သႂ်ႇ တႃႉ တေ၊ ဢေ သႂ်ႇ တႃႉ ယၵ်း တေႇ၊ ဢေ သႂ်ႇ တႃႉ ယၵ်းၸမ်ႈ တေႈ၊ ဢေ သႂ်ႇ တႃႉ ၸမ်ႈၼႃႈ တေး၊ ဢေ သႂ်ႇ တႃႉ ၸမ်ႈတႂ်ႈ တေႉ၊ ဢေ သႂ်ႇ တႃႉ ယၵ်းၶိုၼ်ႈ တေႊ။ တေ တေႇ တေႈ တေး တေႉ တေႊ။ ဢေ သႂ်ႇ ထႃႉ ထေ၊ ဢေ သႂ်ႇ ထႃႉ ယၵ်း ထေႇ၊ ဢေ သႂ်ႇ ထႃႉ ယၵ်းၸမ်ႈ ထေႈ၊ ဢေ သႂ်ႇ ထႃႉ ၸမ်ႈၼႃႈ ထေး၊ ဢေ သႂ်ႇ ထႃႉ ၸမ်ႈတႂ်ႈ ထေႉ၊ ဢေ သႂ်ႇ ထႃႉ ယၵ်းၶိုၼ်ႈ ထေႊ။ ထေ ထေႇ ထေႈ ထေး ထေႉ ထေႊ။ ဢေ သႂ်ႇ ၼႃႉ ၼေ၊ ဢေ သႂ်ႇ ၼႃႉ ယၵ်း ၼေႇ၊ ဢေ သႂ်ႇ ၼႃႉ ယၵ်းၸမ်ႈ ၼေႈ၊ ဢေ သႂ်ႇ ၼႃႉ ၸမ်ႈၼႃႈ ၼေး၊ ဢေ သႂ်ႇ ၼႃႉ ၸမ်ႈတႂ်ႈ ၼေႉ၊ ဢေ သႂ်ႇ ၼႃႉ ယၵ်းၶိုၼ်ႈ ၼေႊ။ ၼေ ၼေႇ ၼေႈ ၼေး ၼေႉ ၼေႊ။ ဢေ သႂ်ႇ ပႃႉ ပေ၊ ဢေ သႂ်ႇ ပႃႉ ယၵ်း ပေႇ၊ ဢေ သႂ်ႇ ပႃႉ ယၵ်းၸမ်ႈ ပေႈ၊ ဢေ သႂ်ႇ ပႃႉ ၸမ်ႈၼႃႈ ပေး၊ ဢေ သႂ်ႇ ပႃႉ ၸမ်ႈတႂ်ႈ ပေႉ၊ ဢေ သႂ်ႇ ပႃႉ ယၵ်းၶိုၼ်ႈ ပေႊ။ ပေ ပေႇ ပေႈ ပေး ပေႉ ပေႊ။ ဢေ သႂ်ႇ ၽႃႉ ၽေ၊ ဢေ သႂ်ႇ ၽႃႉ ယၵ်း ၽေႇ၊ ဢေ သႂ်ႇ ၽႃႉ ယၵ်းၸမ်ႈ ၽေႈ၊ ဢေ သႂ်ႇ ၽႃႉ ၸမ်ႈၼႃႈ ၽေး၊ ဢေ သႂ်ႇ ၽႃႉ ၸမ်ႈတႂ်ႈ ၽေႉ၊ ဢေ သႂ်ႇ ၽႃႉ ယၵ်းၶိုၼ်ႈ ၽေႊ။ ၽေ ၽေႇ ၽေႈ ၽေး ၽေႉ ၽေႊ။ ဢေ သႂ်ႇ ၾႃႉ ၾေ၊ ဢေ သႂ်ႇ ၾႃႉ ယၵ်း ၾေႇ၊ ဢေ သႂ်ႇ ၾႃႉ ယၵ်းၸမ်ႈ ၾေႈ၊ ဢေ သႂ်ႇ ၾႃႉ ၸမ်ႈၼႃႈ ၾေး၊ ဢေ သႂ်ႇ ၾႃႉ ၸမ်ႈတႂ်ႈ ၾေႉ၊ ဢေ သႂ်ႇ ၾႃႉ ယၵ်းၶိုၼ်ႈ ၾေႊ။ ၾေ ၾေႇ ၾေႈ ၾေး ၾေႉ ၾေႊ။ ဢေ သႂ်ႇ မႃႉ မေ၊ ဢေ သႂ်ႇ မႃႉ ယၵ်း မေႇ၊ ဢေ သႂ်ႇ မႃႉ ယၵ်းၸမ်ႈ မေႈ၊ ဢေ သႂ်ႇ မႃႉ ၸမ်ႈၼႃႈ မေး၊ ဢေ သႂ်ႇ မႃႉ ၸမ်ႈတႂ်ႈ မေႉ၊ ဢေ သႂ်ႇ မႃႉ ယၵ်းၶိုၼ်ႈ မေႊ။ မေ မေႇ မေႈ မေး မေႉ မေႊ။ ဢေၸႃႇယႃႉ ယေ၊ ဢေၸႃႇယႃႉ ယၵ်း ယေႇ၊ ဢေၸႃႇယႃႉ ယၵ်းၸမ်ႈ ယေႈ၊ ဢေၸႃႇယႃႉ ၸမ်ႈၼႃႈ ယေး၊ ဢေၸႃႇယႃႉ ၸမ်ႈတႂ်ႈ ယေႈ၊ ဢေၸႃႇယႃႉ ယၵ်းၶိုၼ်ႈ ယေႇ၊ ယေ ယေႇ ယေႈ ယေး ယေႈ ယေ။ ဢေၸႃႇလႃႉ လႄ၊ ဢေၸႃႇလႃႉ ယၵ်း လႄႇ၊ ဢေၸႃႇလႃႉ ယၵ်းၸမ်ႈ လႄႈ၊ ဢေၸႃႇလႃႉ ၸမ်ႈၼႃႈ လႄး၊ ဢေၸႃႇလႃႉ ၸမ်ႈတႂ်ႈ လႄႈ၊ ဢေၸႃႇလႃႉ ယၵ်းၶိုၼ်ႈ လႄႇ၊ လႄ လႄႇ လႄႈ လႄး လႄႈ လႄ။ ဢေၸႃႇဝႃႉ ဝႄ၊ ဢေၸႃႇဝႃႉ ယၵ်း ဝႄႇ၊ ဢေၸႃႇဝႃႉ ယၵ်းၸမ်ႈ ဝႄႈ၊ ဢေၸႃႇဝႃႉ ၸမ်ႈၼႃႈ ဝႄး၊ ဢေၸႃႇဝႃႉ ၸမ်ႈတႂ်ႈ ဝႄႈ၊ ဢေၸႃႇဝႃႉ ယၵ်းၶိုၼ်ႈ ဝႄႇ၊ ဝႄ ဝႄႇ ဝႄႈ ဝႄး ဝႄႈ ဝႄ။ ဢေၸႃႇႁႃႉ ႁႄ၊ ဢေၸႃႇႁႃႉ ယၵ်း ႁႄႇ၊ ဢေၸႃႇႁႃႉ ယၵ်းၸမ်ႈ ႁႄႈ၊ ဢေၸႃႇႁႃႉ ၸမ်ႈၼႃႈ ႁႄး၊ ဢေၸႃႇႁႃႉ ၸမ်ႈတႂ်ႈ ႁႄႈ၊ ဢေၸႃႇႁႃႉ ယၵ်းၶိုၼ်ႈ ႁႄႇ၊ ႁႄ ႁႄႇ ႁႄႈ ႁႄး ႁႄႈ ႁႄ။ ဢေၸႃႇဢႃႉ ဢႄ၊ ဢေၸႃႇဢႃႉ ယၵ်း ဢႄႇ၊ ဢေၸႃႇဢႃႉ ယၵ်းၸမ်ႈ ဢႄႈ၊ ဢေၸႃႇဢႃႉ ၸမ်ႈၼႃႈ ဢႄး၊ ဢေၸႃႇဢႃႉ ၸမ်ႈတႂ်ႈ ဢႄႈ၊ ဢေၸႃႇဢႃႉ ယၵ်းၶိုၼ်ႈ ဢႄႇ၊ ဢႄ ဢႄႇ ဢႄႈ ဢႄး ဢႄႈ ဢႄ။ ဢေႃႈၶႃႈ ဝႃႈယဝ်ႉၵႂႃႇယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးဢၢၼ်ႇတွၼ်ႈၽိုၵ်းလူမၼ်းၼႆၶႃႈ။ ครับ อ่านเสร็จแล้ว ทีนี้เราจะมาเรียนแบบฝึกกันต่อครับ တွၼ်ႈၽိုၵ်းလူ ဢေ ၼႆႉၼေႃႈ။ ပီႈ ပ တၢင်ႇၶႃႈၵႅၼ်ႇ ယၵ်းၸမ်ႈ ပီႈ၊ ဢ တၢင်ႇၶႃႈၵႅၼ်ႇ ယၵ်း ဢီႇ ပီႈဢီႇ၊ ႁ ၶႃႈ ႁႃ၊ ပီႈဢီႇႁႃ၊ ဢေၸႃႇၸႃႉ ယၵ်းၸမ်ႈ ၸေႈ၊ ပီႈဢီႇႁႃၸေႈ၊ ဢေၸႃႇၸႃႉ ယၵ်းၸမ်ႈ ၸေႈ၊ တ တၢင်ႇၶႃႈၵႅၼ်ႇ လီ ၸေႈလီ၊ ဢေၸႃႇဢႃႉ ယၵ်း ဢေႇ ၸေႈလီဢေႇ၊ ၼ ၶႃႈ ယၵ်း ၼႃႇ၊ ၸေႈလီဢေႇၼႃႇ။ ႁ ၶႃႈ ႁႃ၊ ဢေၸႃႇၸႃႉ ၸမ်ႈၼႃႈ ၸေး၊ ဢေၸႃႇၸႃႉ ၸမ်ႈၼႃႈ ၸေး ႁႃၸေးၸေး၊ လ ၶႃႈ ယၵ်းၸမ်ႈ လႃႈ ႁႃၸေးၸေးလႃႈ၊ ယ ၶႃႈ ယၵ်း ယႃႇ၊ ဢေၸႃႇပႃႉ ပေ ယႃႇပေ၊ ၶ တၢင်ႇၶႃႈၵႅၼ်ႇ ၶီ ယႃႇပေၶီ၊ တ ၶႃႈ ၸမ်ႈတႂ်ႈ တႃႉ ယႃႇပေၶီတႃႉ၊ ဢေၸႃႇတႃႉ တေ၊ မ တၢင်ႇၶႃႈၵႅၼ်ႇ ၸမ်ႈၼႃႈ မီး တေမီး၊ မ ၶႃႈ ၸမ်ႈၼႃႈ မႃး တေမီးမႃး၊ ဝ ၶႃႈ ယၵ်းၸမ်ႈ ဝႃႈ တေမီးမႃးဝႃႈ။ ပီႈဢီႇႁႃၸေႈ ၸေႈလီဢေႇၼႃႇ ႁႃၸေးၸေးလႃႈ ယႃႇပေၶီတႃႉ တေမီးမႃးဝႃႈ ၼႆၶႃႈၼေႃႈ။ ครับ ถ้าแปลเป็นภาษาไทยก็ ပီႈဢီႇႁႃၸေႈ ก็คือพี่อีหากระดาษ อย่างนี้เป็นต้นครับ พี่อี พี่อี อี ก็คือชื่อคนครับผม พี่อีหากระดาษ พี่ ห อี ไม้เอก อี พี่อี ห อา หา พี่อีหา กระดาษ ถ้าเขียนผิดก็ต้องขอโทษด้วยนะครับ พี่อีหากระดาษ อย่างนี้ครับ อันนี้แปลภาษาไทยใหญ่มาเป็นภาษาไทยครับ เจลีเอนา กระดาษดีน้อยมาก อย่างนี้ครับ กระดาษ ด อา กระดาษ ดี มีน้อย กระดาษดี น้อย มาก หาเจเจละ หาให้ครบเลย หาให้ครบ หาให้ครบเลย อย่าไปขี้ตา ไม่ต้องเศร้า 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 ครับ တေมีมาဝႃႈ จะมีอยู่ จะมีมาอยู่ มีมา อันนี้แปลคือว่าแปลภาษาไทยใหญ่เป็นภาษาไทยโดยตรงครับ ไม่เกี่ยวกับไวยากรณ์อย่างนี้ครับผม แต่ถ้าเป็นภาษาไทยหลังค่ำก็มันจะมีความพูดของมันอยู่ครับผม แต่ว่าผมไม่รู้ครับ ก็เลยเขียนเป็นแปลตามตรง เสียงภาษาไทยใหญ่ครับ ဢေႃႈၶႃႈ ၵမ်းၼႆႉၵေႃႈ တေၵႂႃႇႁဵၼ်းထႅင်ႈၵမ်းၼိုင်ႈၼႆၶႃႈၼေႃႈ၊ ဝႃႈၸွမ်းထႅင်ႈၵမ်းၼိုင်ႈၶႃႈၼေႃႈ။ တွၼ်ႈၽိုၵ်းလူ ဢေ၊ ပ တၢင်ႇၶႃႈၵႅၼ်ႇ ယၵ်းၸမ်ႈ ပီ၊ ဢ တၢင်ႇၶႃႈၵႅၼ်ႇ ယၵ်း ဢီႇ ပီႈဢီႇ၊ ႁ ၶႃႈ ႁႃ၊ ပီႈဢီႇႁႃ၊ ဢေၸႃႇၸႃႉ ယၵ်းၸမ်ႈ ၸေ၊ ပီႈဢီႇႁႃၸေ၊ ဢေၸႃႇၸႃႉ ယၵ်းၸမ်ႈ ၸေ၊ လ ၶႃႈၵႅၼ်ႇ လီ ၸေလီ၊ ဢေၸႃႇဢႃႉ ယၵ်း ဢေႇ ၸေလီဢေႇ၊ ၼ ၶႃႈ ယၵ်း ၼႃႇ ၸေလီဢေႇၼႃႇ၊ ႁ ၵျႃႉ ႁႃ၊ ဢေသေၸ ၸမ်ႈၼႃႈ ၸေး၊ ဢေသေၸ ၸမ်ႈၼႃႈ ၸေး ႁႃၸေးၸေး၊ လ ၵျႃႉ ၸမ်ႈ လႃႈ၊ ႁႃၸေးၸေးလႃႈ ႁႃၸေးၸေးလႃႈ။ ယ ၵျႃႉ ယႃႈ၊ ယႃႇ၊ ဢေသေပ ပေ၊ ယႃႇပေ၊ ၶ ၼႃႇၶ ၵႅင် ၶီ၊ ယႃႇပေၶီ၊ တ ၵျႃႉ ၸမ်ႈတႂ်ႈ တႃႉ၊ ယႃႇပေၶီတႃႉ၊ ဢေသေတ တေ၊ မ ၼႃႇၶ ၵႅင် ၸမ်ႈၼႃႈ မီး၊ တေမီး၊ မ ၵျႃႉ ၸမ်ႈၼႃႈ မႃး၊ တေမီးမႃး၊ ဝ ၵျႃႉ ၸမ်ႈ ဝႃႈ၊ တေမီးမႃးဝႃႈ။ ပီႈဢီႇ ႁႃၸေ ၸေလီဢေၼႃႇ၊ ႁႃၸေးၸေးလႃႈ၊ ယႃႇပေၶီတႃႉ၊ တေမီးမႃးဝႃႈ တေမီးမႃးဝႃႈ ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈၽိုၵ်းလူလႄႈ တၢင်းမီးမၼ်း ႁဝ်းၶႃႈဝႃႈယဝ်ႉၵႂႃႇယဝ်ႉ ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေဢဝ်သဵင်ထႆးၵပ်းသဵင်ထႆးယႂ်ႇ မႃးလဵၼ်ႈၵၼ်ဢိတ်းၼိုင်ႈ ၼႆၶႃႈၼေႃႈ။ ครับ ตอนนี้ก็ สระเอกกับ ขอโทษครับ สระเอกกับ แบบฝึกก็อ่านเขียนเสร็จไปเรียบร้อยแล้ว ทีนี้เราจะมาเรียนภาษาไทยใหญ่กับภาษาไทยครับ มีอะไรบ้าง เราจะไปเรียนรู้กันครับ ၵေႇ ဢၼ်ၼႆႉၶႃႈၼေႃႈ တႅမ်ႈမႃး ယႃ ယ ၶျႃႉ ယႃ ဢေသေၵ ယၵ်းၸမ်ႈ ၵေႇ ၼႆၶႃႈၼေႃႈ။ ယႃႇၵေႇ อันนี้ถ้าเป็นภาษาไทยใหญ่เขียนว่า ယႃႇၵေႇ ယႃႇၵေႇ ก็คือ ยาแก้ อย่างนี้เป็นต้นครับ ก แอ แก่ ยาแก้ไอ อย่างนี้ครับผม ยาแก้ไอ ถ้าเขียนหนังสือไทยไม่ถูกก็บอกมาเลยนะครับ บอกมาได้ที่ YouTube ช่อง YouTube กับผมเลยนะครับ เราจะได้แก้กันครับผม เราจะได้เขียนถูก แล้วก็ผมจะได้รู้ด้วย อย่างนี้เป็นต้นครับ เพราะว่าผมก็กำลังศึกษาหนังสือไทยอยู่ ภาษาไทยอยู่ครับผม ยังไม่ค่อยเก่งเท่าไหร่ครับ พูดอะไรนิดๆ หน่อยๆ ก็เลยมาปรับปรุง แล้วก็ให้เผยแพร่หนังสือไทยใหญ่ด้วยครับ ให้เราได้เรียนรู้กัน ไม่ว่าจะเป็นพี่น้องไทยหรือพี่น้องไทยใหญ่ ให้เราได้เรียนรู้หนังสือกัน แล้วก็ได้เรียนรู้ประวัติกันนิดๆ หน่อยๆ แล้วก็เรียนรู้กับภาษาพุทธครับผม မိူဝ်ႈၵႆႈဝႃႈၶႃႈ တႅမ်ႈဝႆႉ ယႃႇၵေႇ ၼႆၶႃႈၼေႃႈ၊ ၽႃႇသႃႇထႆး တႅမ်ႈဝႃႈ ယႃႇၵႄႇ၊ ၵမ်းၼႆႉ မႃးထႅင်ႈ ၵေႇ ၵေႇ ၵႄႇ ၵေႇၼၼ်ႉတႄႉ ဢေႃႈ မႆႉၵေႇၼႃႇ ၼႆၶႃႈၼေႃႈ၊ ၵေႇၼႃႇ ၼႆၶႃႈ၊ ၼၼ်ႉတႄႉ ႁဝ်းၶႃႈပႆႇဢဝ်ၼေႃႈ၊ ၶေႇ ၶေႇၼႆႉၵေႃႈ ပေႃးပဵၼ်ၽႃႇသႃႇထႆးၵေႃႈ တေဝႃႈၶႃႈလႃႈ၊ ၶေႇၼႆႉၵေႃႈ ၶေႇထိင်း อย่างนี้ครับ ถ้าจะเป็นเช่นนั้นครับเนาะ ถ้าจะเป็นเช่นนั้นครับนะ ၶေႇထိင်းเลย อย่างนี้ครับ ถ้าจะเป็นเช่นนั้นครับนะ ၶေႃ ဢေ ၶေ ၶေႃ ဢေ ၶေ ၶေ ၶေႃ ဢေ ၶေ မႆႉၶေႇ ၶေ ၶေႃ ဢေ ၶေ မႆႉဢေ ၶေႇ ၶေႇၼႆႉ ต้องขอโทษครับ ၶေႇၼႆႉ ยังเขียนไม่ได้ครับผม จำไม่ได้ ต้องขอโทษครับ ၶႃႈ ၶႃႈ ဢမ်ႇတွင်းလီၶႃႈၼႆႉၼႃႇ ပဵၼ်လိၵ်ႈထႆးၶႃႈၼႆႉ ၶေႇၼႆႉ ၶေႇၼႃႇ น่าจะว่า တေဝႃႈ ၶေႇထိင်း ၸိူင်ႉၼႆၶႃႈယဝ်ႉ။ ႁဝ်းၵေႃႈ ၵႂႃႇထႅင်ႈတၢင်းဢၼ်ၼၼ်ႉၼေႃႈ။ ပေႃးႁူႉၵေႃႈ ယႃႇလိုမ်းမွၵ်ႇမႃးၶႃႈၼႃႈ။ ယႃႇလိုမ်းပၼ်တၢင်းႁၼ်ထိုင်မႃးၶႃႈ။ လႆႈၶႃႈ ပၼ်တၢင်းႁၼ်ထိုင်မႃးလႆႈယူႇၶႃႈ။ ႁဝ်းၵေႃႈ တေလႆႈမီးပပ်ႉပုင်ၶႃႈၼႃႈၼေႃႈ။ ၸင်ႇဝႃႈ ၵေႃႈတေလႆႈမီးႁၢင်ႈႁႅၼ်း ႁႂ်ႈမၼ်းလီ ႁႂ်ႈမၼ်းၶႅမ်ႉၼႃႈၶႃႈၼႃႈ။ ၶေႇ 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 ၶေႇၵေႃႈ ၶေႇ တူဝ်ၼၼ်ႉပဵၼ် မၼ်းၸင်ႇဝႃႈ ၶႅင်ႇၶၼ်ၼႃႈၶႃႈၼေႃႈ။ ၵႂၢမ်းထႆးၵေႃႈ ၶေႃ ဢေ ငေႃး ၶႅင် မႆႉၶႅင်ႇ ၶႅင်ႇၶၼ် ၶႅင်ႇၶၼ် ၶေႇၼႆႉပဵၼ်ၶႅင်ႇၶၼ်ၶႃႈၼေႃႈ။ ပေႃးၸေႇၵေႃႈ ၸိူင်ႉၼႆၶႃႈၼႃႈ။ ၸေႇ ၸေးၵေႃႈၶိုဝ်း ทุกสิ่งทุกอย่างၵေႃႈဝႃႈလႆႈၶႃႈၼႃႇ။ ဝႃႈၸေးၼႆႉ ၸေးမဵဝ်းၵေႃႈ တူၺ်းၽႃႇသႃႇထႆးၵေႃႈ ทุกสิ่งทุกอย่าง เอาหมด อย่างนี้ครับ ทุกสิ่งทุกอย่าง หรือไม่ก็ แปลၼႆႉပဵၼ် ဢူႈ ၶႃႈၼႃႇၼေႃႈ။ ဢဝ်ၵႃႈၼႆႉၶႃႈၼေႃႈ ပေႃးယၢဝ်းၶႃႈၼႃႇ။ ၸေးၼႆႉပဵၼ် ทุกสิ่งทุกอย่าง ၶႃႈၼႃႇ။ ၼီႈၼႆႉၵေႃႈ သႂ်ႇလၢႆးၼႆၶႃႈၼႃႇ။ သွႆးသႂ် ลออายอลาย ใส่ร้าย ใส่ร้ายกัน อย่างนี้ครับ อันนี้ ภาษาไทยจะเรียกว่า เน่ ครับ เน่ เน่ มีภาษาไทยว่า ภรรยา นะครับ ภรรยา ภรรยา ภาษาไทยเรียกว่า เมีย เมียก็คือภรรยา ก็เหมือนภาษาไทยอยู่นิดนึงครับ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေပေႃးဝႆႉၵႃႈၼႆႉၵွၼ်ႇၼႆၶႃႈၼေႃႈ။ ႁဵၼ်းၵႂႃႇဝၼ်းၼိုင်ႈ ဝၼ်းၼိုင်ႈဢိတ်း ၼိုင်ႈပုၵ်ႈ ၼိုင်ႈပုၵ်ႈၼႆၶႃႈၼေႃႈ။ ၼိုင်ႈဝၼ်းၼိုင်ႈတွၼ်ႈ ၼိုင်ႈတွၼ်ႈၼႆၶႃႈ။ ပေႃးၶႃႈႁိမ်ၼႅၼ်ႈၼႅၼ်ႈၼႃႇၵေႃႈ ၵမ်းၵူမ်ႈတွင်းၵၼ်ၼႆၶႃႈၼေႃႈ။ ပေႃးၶႃႈတင်ႈၸႂ်ႁဵၼ်း ပေႃးၶႃႈၶတ်းၸႂ်ၼႆတႄႉၵေႃႈ မၼ်းၵေႃႈဢမ်ႇယၢပ်ႇသင်ၼႆၶႃႈၼေႃႈ ငၢႆႈယူႇၼႆၶႃႈ။ ပေႃးၶႃႈတီႈလႂ်ဢမ်ႇပွင်ႇၸႂ်ၼႆၵေႃႈ ထၢမ်မႃးလႆႈယူႇၶႃႈၼေႃႈ။ ပၼ်တၢင်းႁၼ်ထိုင် ထၢမ်မႃးလႆႈတီႈ တႂ်ႈဝီႇတီႇဢူဝ်ႇၶႃႈႁဝ်းၼႆႉၼႆၶႃႈၼေႃႈ တီႈၶျွင်ႈယူႇထုပ်ႉၶႃႈႁဝ်းၼႆႉၶႃႈၼေႃႈ သၵူးဢိၼ်ႇဢွၼ်ႇလၢႆးၼႆႉၶႃႈ။ ယႃႇပေလိုမ်းၵူတ်းလၢႆႉ ၵူတ်းတိတ်းတၢမ်း လႄႈၵေႃႈ ၵူတ်းႁိင်ႇ ပၼ်ႁႅင်းၸႂ်ၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ တီႈပီႈၼွင်ႉၶႃႈ ၵူႈၵေႃႉၵေႃႉ လႆႈၶဝ်ႈမႃးလဵပ်ႈႁဵၼ်းႁူႉၸွမ်းၵၼ် တီႈၼႂ်းၶျွင်ႈယူႇထုပ်ႉၶႃႈႁဝ်း တီႈလႆႈဝႆႉၶၢဝ်းယၢမ်းသေလႄႈ မႃးတူၺ်းၼႆႉၶႃႈၼေႃႈ။ ၶႃႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈၼေႃႈ။ ครับ วันนี้ก็เราจะพอกันแค่นี้ก่อนครับ ขอขอบคุณทุกท่านครับ ที่ติดตามรับชม แล้วก็เข้ามาเรียนรู้ที่ในช่องยูทูบกับผม ที่สกูลอินออนไลน์ครับผม แล้วก็ขอขอบคุณที่เสียสละเวลาเข้ามาเรียนหนังสือไทยใหญ่ด้วยกันนะครับ ที่ไหนตรงไหนปุกขัดข้องหรือว่าปุกขัดข้องไหนก็ให้ความคิดเห็นมาได้ที่วิดีโอกับผมเลยนะครับ วันนี้ก็ขอพอแค่นี้ก่อนนะครับผม ครับ ขอขอบคุณทุกท่านครับ วันนี้ก็ต้องสวัสดี แล้วก็ขอบคุณทุกคนครับ สวัสดีครับ